ܫܠܡܐ ܠܘܟܘܢ ܝܠܘܦ̈ܐ ܚܒܝܒ̈ܐ، ܬܦܩܢ ܒܝܘܟܘܢ ܓܗܐ ܐܚܪܬܐ ܡܢ ܕܪܫܢܐ ܗܘ ܐܠܝܩܘܬ، ܡܩܪܒܢ ܠܘܟܘܢ ܕܪܫܐ ܚܕܬܐ ܕܝܘܠܦܢ ܚܝܐ ܣܕܪܐ ܬܪܝܥܣܝܪܝܐ، ܦܣܘܩܐ ܫܒܝܥܝܐ ܕܝܠܗ ܐܣܐ ܕܝܘܠܦܢ ܝܪܬܘܬܐ. ܕܪܫܐ ܥܒܝܪܐ ܫܩܠ ܠܢ ܣܗܡܐ ܕ7 2 ܘܡܘܕܟܪܢ ܓܘܗ ܙܘܘܓܐ ܝܪܬܘܬܢܝܐ ܘܛܘܦܣܐ ܩܕܡܝܐ ܕܝܗܘܐ ܨܦܝܐ ܒܨܦܝܐ، ܘܬܪܝ ܨܦܝܐ ܒܗܓܝܢܐ، ܘܬܠܝܬܝܐ ܗܓܝܢܐ ܒܗܓܝܢܐ، ܘܟܠ ܚܕ ܡܢܝܗܝ ܕܐܟܝ ܥܒܕ ܠܢ ܙܘܘܓܐ ܡܒܝܢܝܗܝ. ܘܗܪ ܗܕܟ ܛܘܦܣܐ ܪܒܝܥܝܐ ܡܚܙܐ ܠܢ ܛܘܥܡܐ ܒܘܚܪܢܝܐ ܘܢܝܫܢ ܡܢܗ ܝܠܗ ܩܐ ܡܚܙܝܬܐ ܕܪܘܫܡܐ ܫܠܝܛܐ ܐܢ ܝܠܗ ܨܦܝܐ ܝܢ ܗܓܝܢܐ، ܐܝ ܕܐܟܝ ܡܨܚ ܫܩܠܚ ܠܗ ܒܐܡܝܢܘܬܐ ܥܡ ܙܘܝܐ، ܟܕ ܙܘܝܐ ܐܡܝܢܐܝܬ ܝܠܗ ܨܦܝܐ، ܐܝܢܐ ܫܠܝܛܐ ܝܠܗ ܗܘ ܕܗܘܐ ܠܗ ܬܪܝ احتمالات، ܝܢ ܗܘ ܨܦܝܐ ܝܢ ܗܓܝܢܐ. ܦܡܢ ܗܕܟ ܛܘܥܡܐ ܒܘܚܪܢܝܐ ܥܒܕܚ ܠܗ، ܚܕ ܓܗܐ ܫܩܠܚ ܨܦܝܐ ܥܡ ܕܐܘܐ ܙܘܝܐ، ܓܗܐ ܐܚܪܬܐ ܫܩܠܚ ܗܓܝܢܐ ܥܡ ܕܐܘܐ ܙܘܝܐ. ܦܐ ܐܝܐ ܓܘ ܛܘܥܡܐ ܒܘܚܪܢܝܐ ܥܒܝܕܐ ܠܢ ܘܐܢܝ ܦܠܛ̈ܐ ܕܡܘܕܟܪܝ ܗܘܐ ܠܢ ܓܘܗ. ܐܝܢܐ ܛܘܦܣܐ ܚܡܝܫܝܐ ܕܫܩܠ ܗܘܐ ܠܢ ܝܠܗ ܡܪܘܬܐ ܓܡܝܪܬܐ، ܒܚܠܬܐ ܡܪܘܬܐ ܠܐ ܓܡܝܪܬܐ. ܟܕ ܓܘ ܡܪܘܬܐ ܠܐ ܓܡܝܪܬܐ ܐܡܝܪܢ ܗܘ ܕܗܘ ܗܓܝܢܐ ܠܐ ܝܠܗ تابع ܕܗܘ ܫܠܝܛܐ ܐܝܟ ܕܝܠܗ ܓܘ ܡܪܘܬܐ ܓܡܝܪܬܐ. ܐܟܐ ܩܕܡܝܐ ܓܘ ܡܪܘܬܐ ܓܡܝܪܬܐ ܝܠܗ ܡܚܙܘܝܐ ܠܢ، ܗܘ ܗܓܝܢܐ ܝܠܗ ܗܪ ܐܝܩܪܚ ܠܗ ܪܘܫܡܐ ܫܠܝܛܐ. ܐܝܢܐ ܓܘ ܡܪܘܬܐ ܠܐ ܓܡܝܪܬܐ ܦܪܕܐ ܗܓܝܢܐ ܠܐ ܝܠܗ تابع ܕܗܘ ܫܠܝܛܐ، ܘܐܠܐ ܝܠܗ ܚܕ ܙܢܐ ܚܙܘܝܐ ܡܨܥܝܐ. ܐܝܟ ܕܐܝܬ ܓܘ ܫܒܬ ܠܠܝܐ ܐܡܝܪܢ ܡܒܝܢ ܬܪܝ، ܚܕ ܣܡܘܩܐ، ܚܕ ܝܥܝܬܐ ܡܪܗܒܐ ܘܣܡܘܩܐ ܘܐܚܪܢܐ ܚܪܬܐ ܡܪܗܒܐ ܘܚܘܪܐ، ܦܠܛܝ ܝܥܝܬܐ ܕܕܪܐ ܩܕܡܝܐ ܟܠܝܗܝ ܗܘܝ ܘܪܕܝܐ. ܐܝܕܢ ܘܪܕܝܐ ܝܠܗ ܡܨܥܝܐ ܡܒܝܢ ܕܐܘܐ ܣܡܘܩܐ ܘܚܘܪܐ. ܐܗܐ ܦܪܕܐ ܗܓܝܢܐ ܗܕܟܐ ܦܠܛ ܠܗ ܓܘ ܡܪܘܬܐ ܠܐ ܓܡܝܪܬܐ. ܐܝܢܐ ܫܩܠ ܗܘܐ ܠܢ ܛܘܦܣܐ ܕܐܫܬܐ ܐܡܝܪܢ ܡܪܘܬܐ ܡܫܘܬܦܬܐ، ܐܦ ܐܟܐ ܗܪ اختلاف ܕܝܢ ܝܠܗ ܓܘ ܕܗܘ ܗܓܝܢܐ، ܦܪܕܐ ܗܓܝܢܐ. ܐܡܪܐ ܠܢ ܓܘ ܦܪܕܐ ܗܓܝܢܐ، ܐܝܟ ܕܝܠܗ ܓܘ ܟܢܘܫܝܬܐ ܕܕܡܐ ܕ M N M N، ܐܡܪܐ ܦܪܕܐ ܗܓܝܢܐ ܝܠܗ ܡܫܬܪܟܢܐ ܡܒܝܢ ܟܢܘܫܝܬܐ ܕܕܡܐ ܕ M ܘ N. M N ܝܠܗ ܡܫܬܪܟܢܐ، ܠܐ ܝܠܗ ܡܨܥܝܐ ܘܐܠܐ مشترك ܝܠܗ، ܣܒܒ ܟܠ ܚܕ ܡܢܝܗܝ ܡܚܙܘܝܐ ܚܝܠܐ ܓܘ ܕܗܘ ܦܪܕܐ ܗܓܝܢܐ. ܝܥܢܝ ܐܘܐ ܦܪܕܐ، ܐܘܐ M ܗܪ M ܝܠܗ، ܐܘܐ N ܗܪ N ܝܠܗ، ܠܐ ܡܚܙܐ ܠܢ ܚܕ ܡܨܥܝܐ ܘܠܐ ܕܗܘܐ تابع ܕܗܘ ܫܠܝܛܐ، ܐܝܢܐ ܗܪ ܒܓܢܗ ܒܬ ܗܘܐ ܝܠܗ ܡܫܬܪܟܢܐ ܡܒܝܢܝܗܝ، ܡܫܬܪܟܢܐ ܠܐ ܡܨܥܝܐ. ܐܝܐ ܓܘ ܡܪܘܬܐ ܡܫܘܬܦܬܐ ܗܕܟܐ ܡܘܕܟܪ ܗܘܐ ܠܢ. ܗܕܝܐ ܒܬ ܥܒܕܚ تركيز ܥܠ ܚܫܒܬܐ ܕܦܠܛܐ ܕܙܘܘܓܐ ܬܪܝܢܝܐ ܕܗܓܝܢܐ. طبعا ܐܡܝܪܢ ܐܢܐ ܙܘܘܓܐ ܬܪܝܢܝܐ ܕܗܓܝܢܐ ܒܘܫ ܡܩܛܪܐ ܝܠܗ ܒܪܒܐ ܡܢ ܙܘܘܓܐ ܚܕܢܝܐ ܕܗܓܝܢܐ، ܟܕ ܐܢܐ ܒܚܙܬ ܡܣܬܘܪܢܘܬܐ ܓܘܝܗܝ ܓܘ ܕܪܐ ܩܕܡܝܐ ܝܢ ܕܪܐ ܬܪܝ ܝܢ ܟܡܐ ܕܥܒܕܚ ܙܘܘܓܐ ܓܘܝܗܝ ܗܘܝ ܦܪܕܐ ܦܠܝܛܐ ܒܚܕ ܡܢܝܢܐ ܒܘܫ ܪܒܐ. لأنه أصلا ܐܚܢܝ ܐܡܪܚ ܝܠܗ ܙܘܘܓܐ ܕܒܪܐ ܡܒܝܢ ܬܪܝ ܝܥܝܬܐ، ܬܪܝ ܦܪܕܐ ܡܫܚܠܦܐ ܓܘ ܬܪܝ ܫܘܡܗ̈ܐ، ܠܐ ܚܕ ܫܘܡܗܐ ܐܝܬ ܗܘܐ ܓܘ ܚܕܢܝܐ ܕܗܓܝܢܐ. ܐܟܐ ܬܪܝ ܗܓܝܢܐ، ܝܥܢܝ ܬܪܝ ܪܘܫܡܐ ܡܫܚܠܦܐ ܡܒܝܢ ܬܪܝ ܦܪܕܐ ܡܙܘܓܐ. فإذا ܐܟܐ ܙܘܘܓܐ ܬܪܝܢܝܐ ܕܗܓܝܢܐ ܐܡܪܐ ܝܠܗ ܙܘܘܓܐ ܕܬܪܝ ܦܪܕܐ ܕܚܠܦܝ ܓܘ ܬܪܝ ܫܘܡܗ̈ܐ ܝܪܬܘܬܢܝܐ، ܓܘ ܬܪܝ ܫܘܡܗ̈ܐ ܝܪܬܘܬܢܝܐ. ܐܝܟ مثلا ܫܩܠܚ ܫܒܬ ܝܢ ܒܚܠܬܐ ܒܙܠܝܐ ܕܡܢܕܠ، ܐܝܬܠܢ ܫܘܡܗ̈ܐ مثلا ܝܘܪܟܐ ܕܝܥܝܬܐ ܘܓܘܢܐ ܕܒܪܙܪܥܐ. ܐܢܝ ܬܪܝ ܫܘܡܗ̈ܐ ܝܠܗܝ، ܐܡܪܚ ܛܥܡ ܠܗ ܝܥܝܬܐ ܡܪ ܝܪܝܟܬܐ ܕܫܩܐ ܥܡ ܒܪܙܪܥܐ ܫܥܘܬܐ، ܡܢ ܕܝܥܝܬܐ ܐܚܪܬܐ ܟܪܝܬܐ ܕܫܩܐ ܘܒܪܙܪܥܐ ܝܪܘܩܐ. ܐܝܟ ܚܙܝܐ ܐܝܬܠܘܟ ܟܠ ܝܥܝܬܐ ܐܝܬܠܗ ܬܪܝ ܥܡܘܠ̈ܐ، ܬܪܝ ܫܘܡܗ̈ܐ ܡܫܚܠܦܐ. ܦܐ ܐܘܐ ܝܠܗ ܙܘܘܓܐ ܬܪܝܢܝܐ ܕܗܓܝܢܐ. ܐܝܟ ܕܐܬܚ ܫܩܠܚ ܠܡܕܟܪܚ ܠܗ ܓܘ ܕܐܢܝ ܛܘܦܣ̈ܐ ܕܐܬܝ. ܗܕܟܐ ܐܡܪܐ ܠܢ ܙܘܘܓܐ ܬܪܝܢܝܐ ܕܗܓܝܢܐ، ܐܡܪܐ ܠܢ ܚܫܒܬܐ ܕܐܢܝ ܦܠܛܐ ܙܘܘܓܐ ܬܪܝܢܝܐ ܗܓܝܢܐ ܝܠܗ ܝܬܝܪ ܡܩܛܪܘܬܐ ܡܢ ܚܫܒܬܐ ܕܦܠܛܐ ܚܕܢܝܐ ܕܗܓܝܢܐ. ܠܣܒܒ ܝܠܗ ܪܒܘܬܐ ܕܡܣܬܘܪܢܘܬܐ ܠܬܪܨܬܐ ܕܚܒܠܐ. ܐܢ ܚܒܠܐ ܬܪܨܝ ܓܘ ܕܪܐ ܕܐܬܝ ܡܢ ܕܐܢܝ ܙܘܘܓܐ، ܒܚܙܬ ܦܪܕܐ ܕܝܗܝ ܪܒܐ ܒܬ ܗܘܝ، ܡܢ ܗܕܟ ܐܘܐ ܒܘܫ ܝܠܗ ܡܩܛܪܐ ܡܢ ܙܘܘܓܐ ܚܕܢܝܐ ܕܗܓܝܢܐ. ܐܬܚ ܛܘܦܣܐ ܩܕܡܝܐ ܕܡܕܟܪܚ، ܐܘܐ ܛܘܦܣܐ ܦܫܝܛܐ ܝܠܗ، ܐܟܐ مقدمة ܦܐܫ ܚܫܝܒܐ. ܐܬܚ ܚܪܬܐ ܛܘܦܣܐ ܡܩܛܪܐ. ܛܘܦܣܐ ܩܕܡܝܐ ܐܡܪܚ ܝܠܗ ܨܦܝܐ ܒܨܦܝܐ. طبعا ܨܦܝܐ ܒܨܦܝܐ ܐܚܢܝ ܐܟܐ ܙܘܘܓܐ ܬܪܝܢܝܐ ܗܓܝܢܐ ܒܫܩܠܚ ܝܥܝܬܐ ܕܒܙܠܝܐ. ܣܒܒ ܐܢܝ ܬܡܐ ܚܙܐ ܠܢ ܐܝܬܠܢ ܫܒܥܐ ܫܘܡܗ̈ܐ ܘܟܠ ܫܘܡܗܐ ܐܝܬܠܗ ܬܪܝ ܪܘܫܡܐ، ܗܕܟܐ ܒܘܫ ܐܝܬ ܙܢܢܝܘܬܐ ܓܘܗ، ܠܐ ܐܝܟ ܐܪܢܘܒܐ ܕܡܘܕܟܪ ܗܘܐ ܠܢ ܘܠܐ ܚܙܘܪܐ ܘܠܐ ܫܒܕܠܠܝܐ ܘܐܢܐ ܡܢܕܝܢ̈ܐ ܐܚܪ̈ܢܐ ܕܡܘܕܟܪܝ ܠܢ ܓܘ ܛܘܦܣܐ ܕܥܒܪܝ. ܕܥܪܚ ܠܒܙܠܝܐ ܐܡܪܚ، ܛܘܦܣܐ ܝܠܗ ܨܦܝܐ ܒܨܦܝܐ ܘܐܡܪܚ ܓܘܢܐ ܕܒܪ ܙܪܥܐ ܘܫܕܚܐ ܕܒܪ ܙܪܥܐ. إذن ܐܢܝ ܬܪܝ ܪܘܫܡܐ ܝܠܗܝ. ܕܝܠܗ ܓܘܢܐ ܕܒܪ ܙܪܥܐ، ܚܙܚ ܡܘ ܓܘܢܐ ܐܝܬܠܗ، ܘܗܪ ܗܕܟ ܫܕܚܐ ܕܒܪ ܙܪܥܐ. ܐܚܢܝ ܝܕܥܚ ܓܘܢܐ ܕܒܪ ܙܪܥܐ ܫܥܘܬܐ ܝܗܘܐ ܫܠܝܛܐ، ܘܫܕܚܐ ܕܒܪ ܙܪܥܐ ܗܘ ܕܗܘܐ ܫܥܝܥܐ ܗܘ ܝܠܗ ܫܠܝܛܐ. فإذن ܐܢܝ ܬܪܝ ܝܠܗܝ ܪܘܫܡܐ ܕܪܩܘܒܠܝܐ ܓܘ ܟܠ ܚܕܐ ܥܕܬܐ. ܐܝܟ ܕܡܚܙܘܝܐ ܠܘܟ ܓܘ ܕܐܗܐ ܛܘܦܣܐ. ܚܘܪ ܐܗܐ ܒܪ ܙܪܥܐ ܝܠܗ، ܓܘܢܗ ܝܠܗ ܫܥܘܬܐ، ܡܢ ܗܕܟ ܚܫܚܐ ܠܗ ܐܬܘܬܐ ܕ Y ܡܢ yellow، ܘܫܕܚܗ ܝܠܗ ܫܥܝܥܐ، ܠܐ ܫܩܠܚ S، ܡܬܘܒܐ ܠܗ، ܬܡܐ ܠܐ ܫܩܠܚ S ܡܢ smooth، لأنه ܐܬܘܬܐ ܕ S ܐܘ ܚܕ ܡܢܕܝ ܪܒܐ فاصل ܝܠܗ، إنه ܐܬܘܬܐ ܕ S ܠܐ ܡܨܬ ܦܨܠܬ ما بين capital small. فܐܢܐ ܦܪܩܢ ܡܢ ܕܐܢܐ ܐܬܘܬ̈ܐ ܕܗܘܐ ܠܝ إشكال ܐܝܡܢ ܕܐܬܢ ܦܠܛܢ رموز ܕܝܗܝ. ܚܙܢܝ ܡܓܒܢܝ ܐܢܝ ܐܬܘܬ̈ܐ ܕܡܨܢ ܦܠܛܢ فرق ما بين capital small. إذن S ܠܐ ܚܙܬ ܚܕ فرق ما بين S ܘ small. ܐܦܢ ܕܝܐ ܡܨܬ ܥܒܕܬ ܚܕ ܓܘܪܬܐ ܐܝܢܐ ܚܕ ܙܥܘܪܬܐ، ܐܝܢܐ ܗܪ نفس ܕܐܣܟܝܡܐ ܝܠܗܝ. ܒܣ R ܓܫܘܩ، R capital فرق ܝܠܗ ܡܢ R small. فܡܢ ܗܕܟ ܐܚܢܝ ܥܒܕ ܠܢ تجنب ܕ S ܘܡܘܬܒ ܠܢ ܫܘܦܐ R ܡܢ rough، ܝܥܢܝ ܚܪܘܣܐ، ܒܣ ܐܚܢܝ ܫܩܠܚ ܠܗ ܐܝܟ ܐܬܘܬܐ ܩܐ ܕܐܘܐ ܪܘܫܡܐ ܫܠܝܛܐ. ܐܗܐ بالنسبة ܕܐܢܝ ܬܪܝ ܒܪ ܙܪܥܐ ܕܝܘܚ ܡܗܪ ܠܢ ܫܛܚܐ ܕܝܗܝ ܘܓܘܢܝܗܝ. ܓܘ ܛܘܦܣܐ ܫܩܠܐ ܝܠܗ، ܒܐܡܪܐ ܝܠܗ، ܒܪ ܙܪܥܐ ܫܥܘܬܐ، ܫܥܝܥܐ ܘܫܥܘܬܐ. ܫܥܝܥܐ ܘܫܥܘܬܐ. ܫܥܝܥܐ ܐܚܢܝ ܡܐܟ ܫܩܝܠܐ ܓܘ ܣܘܪܓܕܐ ܕܡܢܕܠ، ܣܘܪܓܕܐ ܕ7:1، ܫܛܚܐ ܕܒܪ ܙܪܥܐ ܐܝܬܠܢ ܫܥܝܥܐ ܘܩܡܝܛܐ. ܫܥܝܥܐ ܐܚܢܝ أصلا ܫܛܚܐ ܕܒܪ ܙܪܥܐ ܚܘܠܐ رمز ܕ R، R ܟܐܬܘܬܐ ܕܕܐܘܐ ܫܡܗܐ. ܘܐܝ ܝܠܗ ܡܚܙܘܝܐ ܠܢ R capital ܝܠܗ ܩܐ ܫܠܝܛܐ، ܘ R small ܝܠܗ ܩܐ ܩܡܝܛܐ ܕܝܠܗ ܙܘܝܐ. ܐܚܢܝ ܐܝܐ ܐܡܝܪܚ ܗܘܐ ܠܗ ܩܡ ܥܕܢܐ ܓܘ ܡܪܘܬܐ ܓܡܝܪܬܐ. ܣܒܒ ܗܘ ܫܠܝܛܐ ܝܠܗ، ܗܘ ܛܫܐ ܠܗ ܗܘ ܙܘܝܐ. فܫܥܝܥܐ ܝܗܒܚ ܠܗ ܐܬܘܬܐ capital ܕܝܠܗ R، ܘܩܡܝܛܐ ܝܗܒܚ ܠܗ ܐܬܘܬܐ ܙܥܘܪܬܐ ܕܝܠܗ small r. ܗܪ ܗܕܟ ܫܥܘܬܐ ܝܠܗ ܫܠܝܛܐ ܥܠ ܝܪܘܩܐ، ܡܢ ܗܕܟ ܒܫܩܠܚ ܐܬܘܬܐ ܕ Y ܘ capital ܦܝܫܐ ܩܐ ܫܥܘܬܐ، ܘܝܪܘܩܐ ܦܐܫ small y ܩܐ ܝܪܘܩܐ، لأنه ܗܘ ܝܠܗ ܙܘܝܐ. ܐܝܟ ܗܘ ܟܬܒܐ ܓܕܡܬܐ، ܡܘܕܝ ܩܨܕܢ ܓܕܡܬܐ؟ ܐܝܟ ܕܝܘܚ ܫܩܝܠܐ ܓܘ ܕܐܢܝ ܛܘܦܣ̈ܐ ܐܚܪ̈ܢܐ. ܐܡܝܪܢ، ܐܗܐ ܚܕ ܦܪܕܐ ܝܠܗ ܫܥܝܥܐ ܘܫܥܘܬܐ، ܡܘܕܝ ܗܘܐ ܠܗ ܦܠܛ ܠܗ ܐܝܟ ܩܢܘܢܐ ܕܦܘܠܓܐ ܐܚܪܐ ܕܡܢܕܠ ܕܚܙܐ ܠܢ، ܩܢܘܢܐ ܕܬܪܝ ܕܡܢܕܠ، ܫܩܠܚ ܚܕ ܓܗܐ ܗܘܐ ܠܗ R ܡܢ ܕܐܝܐ Y، ܦܝܫܠܗ R Y. ܓܗܐ ܬܪܝ ܐܝܐ R ܡܢ ܕܐܝܐ Y، ܦܝܫܠܗ ܐܗܐ. ܓܗܐ ܬܠܬܐ ܐܝܐ R ܡܢ ܕܐܝܐ Y، نفس الحالة ܦܠܛ ܠܗ R Y. ܗܪ ܗܕܟ ܓܘ ܕܐܝܐ. ܓܫܘܩ ܚܙܝ ܐܟܐ ܟܡܐ ܚܘܠܐ ܝܠܗܝ؟ ܐܪܒܥܐ ܚܘܠܐ. ܚܙܝܐ ܝܘܬ ܐܪܒܥܐ ܬܢܝ ܕܡܝܢܐ ܝܠܗܝ. إذن ܒܐܝܐ حالة ܝܡܨܢ ܥܒܕܢ ܓܕܡܬܐ. ܡܕܡ ܕܝܠܗܝ ܐܪܒܥܐ، ܝܢ ܐܝܬ تكرار ܓܘ ܚܘܠܐ، ܠܝܬ ܕܥܝ ܕܟܠܗ ܫܩܠܢܝܗܝ، ܐܗܐ ܚܘܠܐ ܒܫܝܦܢ ܠܗ ܟܠܗ، ܗܪ ܗܕܟ ܐܘܐ ܒܫܝܦܢ ܠܗ ܟܠܗ، ܐܘܐ ܒܫܝܦܢ ܠܗ ܟܠܗ ܡܢܗ. ܐܝܐ ܓܘ ܓܕܡܬܐ ܡܨܚ ܥܒܕܢ ܠܗ. نفس الحالة ܩܐ ܕܐܘܐ ܚܘܠܐ، ܗܪ ܗܕܟ ܐܝܬܠܘܟ R small ܘ Y small، ܬܪܝ ܓܗ̈ܐ ܬܢܝܐ ܝܠܗ ܟܠ ܚܕ ܡܢܝܗܝ. ܝܥܢܝ ܒܫܩܠܬ R ܡܢ ܕܐܝܐ Y، ܦܠܛ ܠܘܟ ܐܗܐ، ܘ small r ܡܢ ܕܐܝܐ Y، ܦܠܛܝ ܠܘܟ نفس الحالة ܐܟܐ، ܘܗܪ ܗܕܟ ܩܐ ܕܐܢܝ ܬܪܝ ܐܚܪ̈ܢܐ. فإذن ܐܢܝ ܬܠܬܐ ܝܠܗܝ ܬܢܝ ܡܢ ܕܐܘܐ، ܗܪ ܗܕܟ ܐܢܝ ܬܠܬܐ ܝܠܗܝ ܬܢܝ ܡܢ ܕܐܘܐ. إذن ܠܐ ܡܨܢ، ܝܥܢܝ ܠܝܬ ܕܥܝ ܕܡܣܩܕܢ ܠܗ ܓܢܝ، ܗܪ بداية ܡܨܢ ܫܩܠܢ ܐܢܝ ܫܝܦܢܝܗܝ، ܘܦܝܫܝ ܠܝ ܐܢܝ ܬܪܝ ܚܘܠܐ، ܩܕ ܐܢܝ نتائج رأسا ܦܝܫܝ ܓܕܝܡܐ، ܘܦܠܛ ܠܝ ܚܕ ܦܪܕܐ، ܦܪܕܐ ܕܦܠܛ ܝܠܗ R capital small r، Y capital small y. ܗܪ ܐܝܟ ܟܠܝܗܝ ܐܢܝ ܦܪܕܐ ܕܝܠܗ ܦܠܝܛܐ ܒنفس النتيجة ܦܠܝܛܐ. ܐܝܡܢ ܕܚܙܐ ܠܝ ܦܠܛ ܚܕ اختلاف، ܐܝ ܥܕܢܐ ܠܐ ܒܨܢ ܥܒܕܢ ܓܕܡܬܐ. ܒܣ ܡܕܡ ܕܝܠܗ ܟܠܝܗܝ ܕܡܝܢ̈ܐ، إذن بمعنى ܡܨܢ ܗܪ ܡܢ بداية ܥܒܕܢ ܐܝܐ ܩܕܡܬܐ ܘܫܝܦܢ ܐܢܐ ܦܪܕܐ، ܝܢ ܐܢܐ ܚܒܠܐ ܕܝܠܗܝ ܕܡܝܢ̈ܐ ܓܘ ܟܠ ܚܕ ܦܪܕܐ. ܚܒܠܐ ܕܡܝܢ̈ܐ ܓܘ ܟܠ ܚܕ ܦܪܕܐ. إذن ܡܢ ܕܐܗܐ ܙܘܓܐ ܠܐ ܕܥܬ ܡܦܠܛܢ 16 ܦܪ̈ܕܐ ܘܚܫܒܢ ܟܠܝܗܝ 16 ܦܪ̈ܕܐ لأنه ܟܠܝܗܝ ܕܡܝܢ̈ܐ ܝܠܗܝ. فܗܕܟܐ ܙܢܚ ܙܘܝܐ ܡܘ ܦܠܛ؟ ܝܠܗܝ ܟܠܝܗܝ ܐܢܐ ܦܪ̈ܕܐ 16 ܦܪ̈ܕܐ ܝܢ ܚܕ ܡܢܝܗܝ ܒܕܘܡܝܐ ܕܟܠܝܗܝ ܝܠܗ ܡܘܕܝ ܝܠܗ؟ إذ capital R small r، capital R ܐܡܪܢ ܝܠܗ ܩܐ ܫܥܘܬܐ، شعيعة. إذن ܡܕܡ ܕܐܝܬ ܩܡܝܛܐ ܡܢܗ ܒܙܘܝܐ ܝܠܗ، ܠܐ ܡܚܙܐ ܠܗ ܚܝܠܐ، ܣܒܒ ܫܠܝܛܐ ܗܘ ܠܩܪܡܐ ܠܗ ܝܢ ܗܘ ܠܓܡܪܐ ܠܗ، فإذن ܐܘܐ ܒܩܪܚ ܠܗ شعيعة. ܗܪ ܗܕܟ نسبة ܫܥܘܬܐ، ܐܝܬܠܘܟ capital Y ܐܟܐ ܘ small y، إذن ܐܘܐ ܦܐܫ ܫܥܘܬܐ، ܝܥܢܝ ܟܠܝܗܝ ܐܢܐ ܦܪ̈ܕܐ ܦܠܝܛܐ ܦܝܫܝ ܠܢ شعيعة ܘܫܥܘܬܐ. ܐܗܐ بالنسبة ܙܢܚ ܙܘܝܐ، ܐܘ ܡܢܕܝ ܕܚܙܚ ܠܗ ܒܥܝܢܐ. ܐܝܢܐ ܙܢܐ ܓܝܢܝܐ ܒܚ ܟܬܒܚ ܓܝܢܐ ܕܝܗܝ، ܝܢ ܚܒܠܐ ܕܝܗܝ. ܟܠܝܗܝ نفس ܕܚܒܠܐ ܐܝܬܠܗܝ، إذن 100% ܝܠܗ R capital r small y capital y small. ܐܝܐ ܓܘ ܕܐܗܐ ܛܘܦܣܐ ܕܝܠܗ ܨܦܝܐ ܒܨܦܝܐ ܐܡܪܚ ܐܗܐ ܛܘܦܣܐ ܝܠܗ ܦܫܝܛܐ، ܟܕ ܡܨܐ ܠܢ ܩܕܡ ܠܢ ܠܦܠܛܐ، ܠܐ ܟܬܒ ܠܢ ܟܠܝܗܝ ܦܠܛܐ ܘܚܫܝܒܝ ܠܢ 16 ܦܪ̈ܕܐ، لأنه ܟܠܝܗܝ ܕܡܝܢ̈ܐ ܝܗܘܐ، لأنه أصلا ܚܒܠܐ ܕܝܗܝ ܐܪܒܥܬܢܝܗܝ ܕܡܝܢ̈ܐ ܝܗܘܐ، ܫܩܠܢ ܚܕ ܚܒܠܐ ܩܐ ܟܠ ܚܕ ܡܢܝܗܝ. فمن ܗܕܟ ܚܕ ܦܪܕܐ ܦܠܛ ܠܗ ܘܗܘ ܝܠܗ ܒܕܘܡܝܐ ܕ16 ܦܪ̈ܕܐ، ܝܥܢܝ ܝܡܨܚ ܚܫܒܚ ܠܗ ܥܒܕܚ ܠܗ تعميم ܩܐ ܟܠܝܗܝ، ܩܕ ܦܠܛܐ ܠܗ نسبة ܚܕ ܩܐ ܟܠܝܗܝ. ܐܝܢܐ ܛܘܦܣܐ ܕܬܪܝ، ܐܘܐ ܛܘܦܣܐ ܝܠܗ ܡܩܛܪܐ ܘܒܥܝܐ ܝܠܗ ܪܒܐ ܡܫܡܥܬܐ ܩܕ ܝܕܥܬ ܕܐܟܝ ܒܪܐ. ܝܠܗ ܗܓܝܢܐ ܥܡ ܗܓܝܢܐ. ܗܕܝܐ ܓܘ F1 ܐܟܐ ܚܙܝܐ ܕܟܠܝܗܝ ܦܪ̈ܕܐ ܦܠܛ ܠܗܝ ܗܓܝܢܐ ܝܠܗܝ. ܗܓܝܢܐ ܡܢ شعيعة ܝܠܗ ܗܓܝܢܐ ܟܕ ܐܝܬܠܗ R capital ܘ small، ܘܫܥܘܬܐ ܗܪ ܗܕܟ ܗܓܝܢܐ ܕܝܠܗ Y capital y small. ܐܢ ܐܢܐ ܦܪ̈ܕܐ ܫܒܩܚ ܠܗ ܩܕ ܥܒܕܚ ܛܘܥܡܐ ܕܪܐ ܕܬܪܝ، ܗܪ ܐܝܟ ܢܣܝܘܢܐ ܕܡܢܕܝ ܐܡܪܢ ܦܠܛ ܠܗ ܩܕܡܝܐ ܐܘܐ ܨܦܝܐ ܕܝܘܒܠܐ، ܚܪܬܐ ܥܒܕ ܠܗ ܛܘܥܡܐ ܚܠܝܛܐ ܡܐ ܒܝܢܝܗܝ، ܘܫܒܩ ܠܗ ܦܪ̈ܕܐ ܕܪܐ ܩܕܡܝܐ ܟܠܝܗܝ ܕܝܗܘܐ ܡܢ ܚܕ ܪܘܫܡܐ، 100% ܚܕ ܡܢܕܝ ܒܝܗܘܐ، ܓܘ F1 ܦܠܛ ܗܘܐ ܠܗ ܬܚܪܬ ܟܠܝܗܝ ܪܓܘܢܝܐ، ܚܪܬܐ ܥܒܕ ܠܗ ܛܘܥܡܐ ܐܬܝܐ ܡܐ ܒܝܢܝܗܝ، ܘܦܠܛ ܠܗܝ ܒܚܡܘܬܐ ܕܬܠܬܐ ܒܚܕ ܐܝ ܓܘ ܙܘܓܐ ܚܕܢܝܐ ܕܗܓܝܢܐ. ܐܝܢܐ ܐܢ ܐܟܐ ܐܬܚ ܥܒܕܚ ܛܘܥܡܐ ܡܐ ܒܝܢ ܕܗܓܝܢܐ ܒܗܓܝܢܐ ܕܐܟܝ ܒܬ ܗܘܐ. ܗܪ ܗܕܟ نفس ܕܡܢܕܝ، ܓܘܢܐ ܕܒܪ ܙܪܥܐ ܘܫܛܚܐ. ܓܘܢܐ ܕܒܪ ܙܪܥܐ ܐܡܪܢ ܝܠܗ شعيعة، ܝܢ ܫܥܘܬܐ ܘܝܪܘܩܐ، ܘܫܛܚܐ ܕܒܪ ܙܪܥܐ ܝܠܗ شعيعة ܘܩܡܝܛܐ. ܐܟܐ ܚܙܝܐ ܝܘܚ ܠܢ ܬܪܝ، ܡܚܙܘܝܐ ܠܢ ܬܪܝ ܒܪ ܙܪܥܐ ܝܠܗܝ، ܬܪܬܢܝܗܝ ܝܠܗܝ ܫܥܘܬܐ ܘܬܪܬܢܝܗܝ ܝܠܗܝ شعيعة. شعيعة بمعنى ܝܠܗܝ ܟܘܢ̈ܐ، ܐܝܢܐ ܐܟܐ ܩܡܝܛܐ ܗܘܐ، ܠܐ ܝܗܘܐ ܟܘܐ، ܐܝܬ ܗܘܐ ܠܗ ܚܕܟܡܐ ܟܝܦܝܬ̈ܐ، ܐܝܬ ܗܘܐ ܠܗ ܚܕܟܡܐ ܛܣܬ̈ܐ ܐܡܪܚ. ܓܘ ܕܐܗܐ ܛܘܦܣܐ ܘܫܩܠܐ ܠܢ ܒܐܡܪܐ ܝܠܗ شعيعة ܘܫܥܘܬܐ ܥܡ شعيعة ܘܫܥܘܬܐ. ܬܪܬܢܝܗܝ شعيعة ܝܠܗܝ ܘܫܥܘܬܐ ܝܠܗܝ. ܒܣ ܡܘܕܝ ܝܠܗܝ؟ ܝܠܗܝ ܗܓܝܢ̈ܐ. ܗܓܝܢ̈ܐ ܬܡܐ ܣܒܒ ܐܝܬܠܗ ܚܕ capital R، ܚܕ small r، ܐܝܐ بالنسبة شعيعة ܝܠܗ ܗܓܝܢܐ، ܘ capital Y small y ܐܦ ܗܘ ܝܠܗ ܫܥܘܬܐ ܘܗܓܝܢܐ. ܐܟܐ ܝܘܚ ܟܬܝܒܐ ܠܐ ܒܪܝܐ ܩܕܡܬܐ. ܐܟܐ ܒܪܐ ܠܗ ܩܕܡܬܐ. ܬܡܐ ܐܟܐ ܠܐ ܒܪܝܐ ܩܕܡܬܐ. ܗܝ ܡܦܠܛ ܚܒܠܐ ܕܟܠ ܚܕ ܡܢ ܕܐܘ ܦܪܕܐ. ܫܩܘܠ R ܡܢ Y، ܩܕܡܝܐ ܐܘܐ R ܫܩܘܠ ܡܢ ܕܐܝܐ Y، ܦܠܛ ܠܘܟ ܐܘܐ ܚܒܠܐ. ܚܪܬܐ ܗܪ ܐܝ capital R ܫܩܘܠ ܡܢ y small، ܦܠܛ ܠܘܟ ܐܘܐ ܚܒܠܐ ܕR capital Y. ܚܪܬܐ ܫܩܘܠ r small ܡܢ capital Y، ܫܩܠ ܠܗ، ܦܠܛ ܠܗ ܠܘܟ ܐܗܐ ܚܒܠܐ. ܚܪܬܐ ܐܘܐ R ܡܢ ܕܐܝܐ Y، ܦܝܫ ܠܗ ܠܘܟ ܐܘܐ ܚܒܠܐ ܐܚܪܢܐ. ܐܪܐ ܐܝܬ ܡܐ ܒܝܢܝܗܝ ܚܕ ܚܒܠܐ ܡܫܬܪܟܢܐ؟ ܠܐ ܠܝܬ. ܟܠ ܚܕ ܝܠܗ ܡܫܚܠܦܐ ܡܢ ܕܗܘ ܐܚܪܢܐ. ܐܢ ܬܪܬܢܝܗܝ ܝܠܗ capital، ܝܢ ܚܕ ܡܢܝܗܝ capital ܝܠܗ ܘܚܕ small، ܝܢ ܬܪܬܢܝܗܝ ܝܠܗ small. ܐܗܐ بالنسبة ܕܐܘܐ ܦܪܕܐ. نفس الحالة ܐܝܬܠܘܟ ܓܘ ܕܐܘܐ ܦܪܕܐ ܗܪ ܗܕܟ. ܝܠܗܝ ܗܪ ܐܝܟ ܕܐܢܝ ܚܒܠ̈ܐ، ܣܒܒ ܬܪܬܢܝܗܝ ܐܡܝܪܢ ܝܠܗܝ ܗܓܝܢ̈ܐ، ܗܓܝܢ̈ܐ ܝܥܢܝ ܫܠܝܛܐ ܗܓܝܢ̈ܐ، إذن ܐܪܒܥܐ ܚܒܠ̈ܐ ܦܠܛܝ ܠܢ ܩܐ ܟܠ ܚܕ ܦܪܕܐ، ܘܗܕܟܐ ܠܐ ܡܨܚ ܓܕܡܚ ܠܗܝ، ܠܐ ܡܨܚ ܥܒܕܚ اختصار ܓܘܝܗܝ. ܐܝܢܐ ܕܐܟܝ ܡܨܚ ܚܫܒܚ ܡܣܬܘܪܢܘܬܐ؟ ܙܐ، ܐܚܢܝ ܓܘ ܕܐܘ مربع ܕPunnett، ܐܝܟ ܕܝܕܥܬ ܕܐܟܝ ܡܨܚ ܡܦܠܛܚ ܐܢܐ ܦܪ̈ܕܐ أصلا، ܕܐܟܝ ܡܨܚ ܚܫܒܚ ܠܗܝ، ܪܒܐ ܝܠܘܦ̈ܐ ܚܠܛܝ ܡܐ ܒܝܢܝܗܝ. ܐܚܢܝ ܩܕܡܝܐ ܝܘܚ ܫܩܝܠܐ ܫܥܝܥܐ ܘܚܪܬܐ ܫܥܘܬܐ. ܫܥܝܥܐ ܡܘܕܝ رمز ܕܝܗ؟ ܝܠܗ R، ܘܚܪܬܐ Y. دائما R ܒܬ ܗܘܐ ܩܕܡܝܐ ܘܚܪܬܐ Y. ܐܦܢ ܕܗܘܐ Y ܩܕܡܝܐ، Y capital ܐܝܟ ܕܝܠܗ ܐܟܐ، ܒܣ ܐܚܢܝ ܠܝܬܠܢ ܫܘܠܐ، R ܩܕܡܝܐ ܝܘܚ ܫܩܝܠܐ، إذن دائما R ܒܬ ܗܘܐ ܩܕܡܝܐ. ܐܦܢ ܕܝܠܗ ܐܟܐ Y capital ܘr small، ܒܣ ܗܪ R ܡܬܒܚ ܩܕܡܝܐ، ܣܒܒ ܐܚܢܝ بالبداية ܝܘܚ ܐܡܝܪܐ ܫܥܝܥܐ، ܚܪܬܐ ܝܘܚ ܐܡܝܪܐ ܫܥܘܬܐ. R ܝܠܗ ܫܥܝܥܐ، Y ܝܠܗ ܫܥܘܬܐ. ܐܟܐ ܡܐ ܥܒܕ ܠܗ؟ ܟܘܦܫ ܠܗ ما بين ܕܐܢܝ ܬܪܝ ܚܒܠܐ، ܐܝܟ جدول ضرب ܕܝܘܚ ܥܒܝܕܐ ܠܗ. R ܫܩܠ ܠܗ ܡܢ ܕܐܝܐ R، ܦܝܫ ܠܗ ܬܪܝ R capital، ܘܚܪܬܐ Y ܡܢ ܕܐܝܐ Y، ܬܪܝ Y capital. ܚܪܬܐ ܐܝܐ R Y ܫܩܝܠܐ ܠܗ ܡܢ ܚܒܠܐ ܕܬܪܝ ܕܗܘ ܦܪܕܐ. ܕܝܠܗ ܬܪܝ R capital، ܚܕ Y capital، ܚܕ y small، ܐܝܟ ܕܝܠܗ ܦܠܛܐ ܐܟܐ. ܚܪܬܐ ܐܘܐ ܚܒܠܐ ܫܩܠ ܠܗ ܡܢ ܚܒܠܐ ܬܠܝܬܝܐ ܕܗܘ ܦܪܕܐ. ܕܝܠܗ R capital، r small، ܐܝܟ ܕܐܟܐ ܦܠܛ ܠܗ، ܘܬܪܝ Y capital ܝܠܗ ܦܠܛ ܠܗ ܐܟܐ. ܚܒܠܐ ܩܕܡܝܐ ܡܢ ܕܗܘ ܪܒܝܥܝܐ ܦܐܫ ܠܢ R capital، r small، ܘY capital، y small. ܐܬܐ ܚܒܠܐ ܕܬܪܝ ܕܗܘ ܦܪܕܐ ܕܝܠܗ R capital، y small، ܗܡ ܫܩܠ ܠܗ ܡܢ ܕܗܘ ܚܒܠܐ، نفس الحالة، ܚܙܝܐ ܕܐܟܝ ܡܟܦܫ ܠܗ ما بينܝܗܝ، ܘܗܪ ܗܕܟ ܩܐ ܕܐܢܝ ܦܪ̈ܕܐ ܐܚܪ̈ܢܐ ܟܠܝܗܝ. ܐܕܝܐ ܩܕܡ ܕܡܫܪܚ، ܩܕܡ ܡܫܪܬ ܟܬܒܬܐ ܙܢܚܙܘܝܐ ܘܓܝܢܝܐ، مفروض ܝܕܥܬ ܐܢܝ ܦܪ̈ܕܐ ܟܠ ܚܕ ܡܢܝܗܝ ܙܢܚܙܘܝܐ ܕܝܗ ܡܘܕܝ ܝܠܗ. ܝܥܢܝ ܟܬܒܬ ܐܟܐ ܩܕ ܠܐ ܚܠܛܬ، إنه ܐܘܐ ܝܠܗ ܫܥܝܥܐ ܘܫܥܘܬܐ. ܗܪ ܗܕܟ ܐܘܐ ܝܠܗ ܫܥܝܥܐ ܘܫܥܘܬܐ. ܫܥܝܥܐ ܘܫܥܘܬܐ. ܫܥܝܥܐ ܘܫܥܘܬܐ. زين، ܐܘܐ ܡܘܕܝ ܝܠܗ؟ ܐܟܐ ܟܬܒܚ ܠܗ، ܐܘܐ ܝܠܗ ܩܡܝܛܐ ܘܫܥܘܬܐ. ܩܡܝܛܐ ܘܫܥܘܬܐ. ܘܐܘ ܡܘܕܝ ܝܠܗ؟ ܐܘܐ ܝܠܗ ܫܥܝܥܐ ܘܝܪܘܩܐ. لازم ܟܠ ܚܕ ܡܢܝܗܝ ܟܬܒܢ، ܣܒܒ ܐܢܝ ܒܣܢܩܢ ܠܗܝ ܗܕܝܐ ܐܝܡܢ ܐܬܢ ܚܫܒܢ ܡܣܬܒܪܢܘܬܐ ܕܝܠܗ ܦܠܛܐ ܠܢ ܓܘ ܕܐܢܝ ܦܪ̈ܕܐ. ܩܕ ܐܬܢ ܟܬܒܢ ܡܣܬܒܪܢܘܬܐ ܡܬܒܚ ܠܘܟ ܚܕ قاعدة. قاعدة ܒܐܡܪܐ ܠܢ، ܩܕܡܝܐ ܒܐܬܢ ܚܙܢ ܙܢܚܙܘܝܐ، ܚܪܬܐ ܒܟܬܒܢ ܙܢܐ ܓܝܢܝܐ. ܟܡܐ ܪܘܫܡܐ ܐܝܬܠܢ؟ ܟܡܐ ܪܘܫܡܐ ܐܝܬܠܢ؟ ܫܥܝܥܐ ܘܩܡܝܛܐ ܘܫܥܘܬܐ ܘܝܪܘܩܐ. ܐܝܟ ܕܝܠܗ ܦܠܝܛܐ ܠܢ ܓܘ ܕܐܘܐ ܣܘܪܓܕܐ. ܦܠܝܛܐ ܠܢ ܫܥܝܥܐ ܘܫܥܘܬܐ، ܘܦܠܝܛܐ ܝܠܗ ܗܪ ܗܕܟ ܝܪܘܩܐ ܘܩܡܝܛܐ. إذن ܐܪܒܥܐ ܪܘܫܡܐ ܐܝܬ ܦܠܝܛܐ ܠܢ ܓܘ ܕܐܢܝ. ܐܢܐ ܒܐܬܢ ܟܬܒܢ ܙܢܚܙܘܝܐ بالبداية، ܚܪܬܐ ܒܟܬܒܢ ܙܢܐ ܓܝܢܝܐ، ܝܥܢܝ ܕܐܟܝ؟ ܩܕܡܝܐ ܕܐܬܢ ܚܙܢ ܓܘ ܙܢܚܙܘܝܐ ܡܘܕܝ ܝܠܗ. ܐܝܬܠܢ حالة ܩܕܡܝܬܐ ܒܫܩܠܢ ܫܠܝܛܐ ܥܡ ܫܠܝܛܐ. ܫܠܝܛܐ ܥܡ ܫܠܝܛܐ، ܩܐ ܪܘܫܡܐ ܩܕܡܝܐ، ܩܐ ܫܘܡܗܐ ܩܕܡܝܐ ܫܠܝܛܐ، ܘܩܐ ܫܘܡܗܐ ܬܪܝ ܫܠܝܛܐ. ܡܘܕܝ ܝܠܗ ܫܘܡܗܐ ܩܕܡܝܐ، ܝܥܢܝ ܫܠܝܛܐ ܩܕܡܝܐ ܩܐ ܫܘܡܗܐ ܩܕܡܝܐ ܝܠܗ ܫܥܝܥܐ، ܘܫܠܝܛܐ ܩܐ ܫܘܡܗܐ ܕܬܪܝ ܝܠܗ ܫܥܘܬܐ. ܫܠܝܛܐ ܘܫܥܘܬܐ. ܗܕܝܐ ܐܢܝ ܙܢܚܙܘܝܐ ܝܠܗܝ. ܐܝܟ ܕܝܘܚ ܥܒܝܕܐ ܠܗ ܣܡܘܩܐ، ܐܟܐ ܝܠܗ ܣܡܘܩܐ. ܐܝܢܐ ܓܝܢܝܐ ܒܐܬܢ ܚܙܢ ܓܘ ܕܐܘܐ ܣܘܪܓܕܐ، ܟܡܐ ܡܢ ܕܐܢܝ ܦܪ̈ܕܐ ܕܝܠܗ ܦܠܝܛܐ ܝܠܗܝ ܫܥܝܥܐ. ܫܥܝܥܐ ܝܥܢܝ ܗܘܐ ܠܗܝ capital R. ܘܡܢܝܗܝ ܗܘܐ ܫܥܘܬܐ. ܝܥܢܝ قصدي ܗܘܐ ܠܘܟ ܬܪܝ ܚܒܠ̈ܐ ܕܗܘܝ، ܚܕ ܗܘܐ capital R ܡܢܗ ܘܐܘ ܐܚܪܢܐ ܗܘܐ capital Y ܡܢܗ. ܓܘ ܚܕ مربع لازم capital R، capital Y ܗܘܝ. ܐܟܐ ܚܙܝ، ܐܝܬܠܘܟ capital R، ܐܝܬܠܘܟ capital Y، إذن ܐܘܐ ܚܕ. ܐܟܐ capital R، capital Y، ܐܘܐ ܬܪܝ. ܐܟܐ ܙܐ نفس الحالة، ܐܝܬܠܘܟ capital R، capital Y، ܐܘܐ ܬܠܬܐ. ܐܟܐ ܐܦ ܐܘܐ ܐܪܒܥܐ. ܐܟܐ نفس الحالة، ܐܘܐ ܚܡܫܐ. ܐܘܐ capital R ܒܣ small y، ܐܘܐ ܠܐ ܝܠܗ ܫܥܘܬܐ. إذن ܐܘܐ ܠܐ ܚܫܒܢܗ. ܗܠ ܕܝܐ ܐܢܐ ܚܡܫܐ. ܐܟܐ capital R، capital Y ܐܝܬ، إذن ܐܘܐ ܐܫܬܐ. ܐܟܐ capital R ܐܝܬ capital Y؟ ܠܐ، إذن ܐܘܐ ܠܐ ܝܠܗ ܚܫܝܒܐ، ܐܢܐ ܐܫܬܐ. ܐܘܐ ܫܒܥܐ. ܐܗܐ ܬܡܢܝܐ. ܐܘܐ ܡܢܗ ܝܠܗ؟ ܠܐ، لأنه ܠܝܬ ܠܗ capital R. ܗܪ ܗܕܟ ܐܘܐ ܙܐ ܠܝܬ ܠܗ capital R، ܐܦܢ ܕܐܝܬ ܠܗ capital Y. زين، ܐܟܐ capital R ܐܝܬ، ܗܪ ܗܕܟ capital Y ܐܝܬ. إذن ܐܘܐ ܐܡܝܪܢ ܐܬܫܥܐ. ܐܝܬܠܘܟ capital R ܘ small y، ܠܐ ܦܐܝܕ، small r capital Y، ܠܐ ܦܐܝܕ، ܘ small r small y، ܐܢܝ ܠܐ ܦܝܕܝ. ܐܝܕܢ ܟܡܐ ܦܪ̈ܕܐ ܡܢ 16 ܦܠܝܛ ܠܗܘܢ ܛܠܢ ܝܠܗܝ ܕܐܝܬܠܗܝ capital R ܘ capital Y، ܝܥܢܝ ܫܥܝܥ̈ܐ ܘܫܥܘܬ̈ܐ، ܝܠܗܝ ܬܫܥܐ ܡܢ ܟܡܐ؟ ܡܢ 16. ܗܕܟܐ ܡܨܝ ܠܝ ܡܚܫܒܢܗܝ ܬܫܥܐ ܡܢ 16. ܩܐ تأكيد ܗܝܘ ܚܙܝ، ܐܬ ܡܨܬ ܥܒܕܬ ܚܕ ܡܢܕܝ ܪܫ جدول ܩܕ ܠܐ ܡܢܬ ܚܕܐ ܓܗܐ ܐܚܪܬܐ ܐܢܝ ܦܪ̈ܕܐ ܕܡܚܫܒܬ، ܡܨܬ ܡܬܬ ܚܕ رمز، مثلا ܥܒܕܬ دائرة ܓܘ ܕܐܘܐ ܟܠ ܚܕ ܡܢܝܗܝ ܡܢ ܕܐܢܝ ܬܫܥܐ ܕܦܠܛ ܗܘܐ ܠܗ ܩܕܡܝܐ، ܐܝ ܒܬ ܥܒܕܢ دائرة، ܐܝ دائرة، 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 ܗܪ ܗܕܟ ܟܠܗ ܐܢܝ ܬܫܥܐ ܕܦܠܛ ܗܘܐ ܠܗ ܫܥܝܥ̈ܐ ܘܫܥܘܬ̈ܐ. ܦܝܫܝ ܠܘܟ ܐܢ ܦܪ̈ܕܐ ܐܚܪ̈ܢܐ ܕܝܠܗ ܦܝܫܐ، ܐܬܢ ܐܢܝ ܚܫܒܢܗܝ. ܚܪܬܐ ܒܐܬܚ ܫܩܠܚ احتمال ܕܬܪܝ ܕܝܠܗ ܗܘ ܩܕܡܝܐ ܫܠܝܛܐ ܘܪܘܫܡܐ ܝܢ ܫܡܗܐ ܬܪܝܢܝܐ ܗܘ ܙܘܝܐ. ܫܠܝܛܐ ܩܕܡܝܐ ܝܠܗ ܫܥܝܥܐ، ܘܙܘܝܐ ܬܪܝܢܝܐ ܝܠܗ ܝܪܘܩܐ. ܟܡܐ ܦܪ̈ܕܐ ܡܐܟ ܕܐܢܝ ܝܠܗ ܦܠܝܛܐ ܕܗܘܝ capital R ܘ small y، ܝܥܢܝ ܐܢܐ احتمالات ܕܐܝܬܠܢ ܓܘ ܦܪ̈ܕܐ، capital R ܘ small y، capital R ܘ small y، ܒܐܬܢ ܡܢܢ ܚܙܚ ܟܡܐ ܦܠܛܝ، ܚܙܬ ܓܘ ܣܘܪܓܕܐ ܝܠܗܝ ܬܠܬܐ ܡܢ مجموعة 16. ܗܪ ܗܕܟ ܕܝ ܒܐܬܚ ܠاحتمال ܬܠܬܐ، ܐܘܐ ܫܡܗܐ ܩܕܡܝܐ ܬܪܝ ܫܠܝܛܐ ܡܫܩܠܚ ܠܗ. ܕܝ ܒܐܬܚ ܫܩܠܚ ܬܪܝ ܗܘܝ ܙܘܝܐ. ܙܘܝܐ ܡܢ احتمال ܕܫܡܗܐ ܬܪܝܢܝܐ ܗܘ ܫܠܝܛܐ، ܝܥܢܝ ܩܨܕܢ ܩܡܝܛܐ ܘܫܥܘܬܐ، ܝܥܢܝ ܝܠܗ small r ܘ capital Y، ܐܦ ܐܝ ܐܬܢ ܚܫܒܢܗܝ ܘܡܐܫܪܢ ܠܗ ܒܚܕ رمز ܕܝܠܢܝܐ ܒܝܗ، ܦܠܛܝ ܠܢ ܬܠܬܐ ܡܢ 16. زين، ܐܢܝ ܟܡܐ ܦܝܫܠܗܝ؟ ܬܠܬܐ ܬܠܬܐ ܐܫܬܐ ܘܝܐ ܬܫܥܐ ܐܢܝ 15. ܦܝܫܐ ܠܢ ܚܕ ܦܪܕܐ، ܐܘ ܦܪܕܐ ܐܝܡܐ ܝܠܗ؟ ܕܝܠܗ ܙܘܝܐ ܥܡ ܙܘܝܐ، ܝܥܢܝ ܩܡܝܛܐ ܘܝܪܘܩܐ ܕܗܘܝ ܬܪܝ small، ܐܝ ܒܣ ܓܘ ܕܐܘܐ ܙܘܝܐ، ܒܣ ܓܘ ܕܐܘܐ ܦܪܕܐ ܐܝܬܠܢ، ܘܠܝܬ ܚܕ ܕܘܟܐ ܐܚܪܢܐ. ܐܝܕܢ ܝܠܗ ܚܕ ܡܢ 16 ܦܠܝܛܐ ܝܠܗ ܩܡܝܛܐ ܘܝܪܘܩܐ. ܗܕܟܐ ܦܚܡܘܬܐ ܟܡܐ ܦܝܫܠܗ؟ ܦܝܫܠܗ ܦܚܡܘܬܐ ܕܙܢܚܐ ܙܘܝܐ ܝܠܗ ܬܫܥܐ، ܬܠܬܐ، ܬܠܬܐ، ܚܕ، ܘمجموع ܕܝܗ ܦܝܫܠܗ 16. ܟܐ ܟܘܢܫܐ ܦܝܫܠܗ 16 ܡܢ 16. ܬܫܥܐ ܡܢ ܕܐܝܐ احتمال ܩܕܡܝܐ، ܘܬܠܬܐ ܡܢ ܕܐܘ ܬܪܝ، ܘܬܠܬܐ ܡܢ ܕܐܘ ܬܠܬܐ، ܘܚܕ ܡܢ ܕܐܘ ܐܪܒܥܐ. ܐܗܐ ܓܘ ܦܠܛܐ ܕܙܘܘܓܐ ܬܪܝܢܝܐ ܕܗܓܝܢܐ، ܗܕܟܐ ܒܕܐܗܐ ܐܘܪܚܐ ܡܨܢ ܡܦܠܛܢ ܠܗ. ܐܝܬܠܢ ܚܕ ܫܘܐܠܐ ܗܘܢ ܫܩܝܠ ܠܘܟ ܡܢ ܬܢܝܬܐ ܕܦܣܘܩܐ ܕܫܒܥܐ ܩܐ ܒܘܫ ܡܬܒܬܐ ܕتركيز ܠܕܝܘܟ ܠܕܐܘܐ ܛܘܦܣܐ ܝܢ ܠܕܐܘܐ ܙܘܘܓܐ ܬܪܝܢܝܐ ܕܗܓܝܢܐ، ܕܝܠܗ ܓܘ ܦܐܬܐ ܕ141، ܕܝܠܗ ܡܠܘܐܐ ܕܡܪܘܚܬܐ ܕܐܘܦܩܐ ܕܬܚܡܢܬܐ. ܓܘ ܕܐܘܐ ܫܘܐܠܐ ܝܗܒ ܠܘܟ ܡܪܐ ܙܘܘܓܐ ܒܝܢ ܬܪܝ ܥܝܬ̈ܐ ܕܒܙܠܝܐ ܗܓܝܢ̈ܐ، ܦܪܝܫܐ ܒܗܒܘ̈ܐ ܣܪܢܝܐ ܘܫܘܪܢܘܩܬܐ ܥܘܒܝܐ. ܗܒܘ̈ܐ ܣܪܢܝܐ ܐܘܐ ܝܠܗ ܫܠܝܛܐ، ܘܫܘܪܢܘܩܬܐ ܥܘܒܝܐ ܝܠܗ ܫܠܝܛܐ ܗܪ ܗܕܟ. ܡܘܦܪܐ ܠܗܝ ܒܢܘܢ̈ܐ ܕܐܬܝܢ̈ܐ، طبعا ܐܢܐ ܠܐ ܗܘܝ ܐܡܝܪܐ ܠܘܟ ܗܓܝܢ̈ܐ ܙܐ مفروض ܝܕܥܬ ܗܘܐ ܡܢ ܕܐܢܝ ܦܠܛ̈ܐ ܕܝܠܗ ܦܠܛܐ ܠܘܟ. ܚܙܝ ܗܘ ܡܪܐ ܠܢ 18 ܥܝܬ̈ܐ ܝܠܗܝ ܡܪ ܗܒܘ̈ܐ ܣܪܢܝܐ ܘܫܘܪܢܘܩܝܬ̈ܐ ܥܘܒܝܐ، 18. ܘܐܫܬܐ ܥܝܬ̈ܐ ܝܠܗܝ ܗܒܘ̈ܐ ܣܪܢܝܐ ܘܫܘܪܢܘܩܝܬ̈ܐ ܥܝܩ̈ܐ، ܝܢ ܩܡܝܛ̈ܐ. ܘܚܡܫܐ ܥܝܬ̈ܐ ܝܠܗܝ ܗܒܘ̈ܐ ܓܒܢܝܐ ܘܫܘܪܢܘܩܝܬ̈ܐ ܥܘܒܝܐ، ܘܬܪܝ ܥܝܬ̈ܐ ܡܪ ܗܒܘ̈ܐ ܓܒܢܝܐ ܘܥܝܩ̈ܐ. ܐܝܕܢ ܐܬܬ مجموع ܕܝܗ ܚܫܒܬ ܘܥܒܕܬ تقسيم ܩܐ ܟܠ ܚܕ احتمالية ܦܠܛܐ ܠܘܟ تقريبا ܐܚܢܢ ܦܚܡܘܬܐ ܕܒܢܘܢ̈ܐ ܩܘܪܒܐ ܒܬ ܗܘܝܐ ܠܦܚܡܘܬܐ ܕܬܫܥܐ ܬܠܬܐ ܬܠܬܐ ܒܚܕ، ܐܝܟ ܕܝܗ ܫܩܠܢ ܙܘܘܓܐ ܗܓܝܢܐ ܥܡ ܗܓܝܢܐ. ܠܗܕܐ ܡܪܐ ܝܠܗ ܓܘ ܐܠܦ ܬܚܒ ܙܢܐ ܓܝܢܝܐ ܝܬܪ ܠܚܝܡܐ ܠܐܒܗ̈ܐ، ܗܕܟܐ ܙܢܐ ܓܝܢܝܐ ܝܬܪ ܠܚܡܬܐ ܠܐܒܗ̈ܐ ܒܗܘܝ ܬܪܝ ܗܓܝܢ̈ܐ، ܝܥܢܝ capital A ܡܢ small a، ܘ capital I ܡܢ inflated ܟܕ ܝܠܗ ܥܘܒܝܐ، ܘ small i ܩܐ ܕܗܘ ܥܝܩܐ. ܗܕܟܐ ܙܢܐ ܓܝܢܝܐ ܬܪܝ ܐܒܗ̈ܐ ܒܕܗܘ ܕܘܡܝܐ ܒܬ ܗܘܐ capital I small a ܘ capital I small i ܩܐ ܬܪܝ. ܗܕܝܐ ܡܨܬ ܡܦܠܛܬ ܚܘܠܐ ܕܟܠ ܚܕ ܡܢܝܗܝ، ܒܫܩܠܬ capital A ܡܢ ܕ i، capital I، capital A ܡܢ ܕ small i، ܘܗܪ ܗܕܟ نسبة small a ܘ capital I، small a ܘ small i ܩܐ ܐܪܒܥܬܢܝ ܚܒܠ̈ܐ، ܓܘ ܬܪܬܢܝ ܦܪ̈ܕܐ. ܗܕܟܐ ܒܚܙܬ ܠܝܬ ܠܘܟ ܚܒܠ̈ܐ ܡܫܬܪܟܢ̈ܐ، ܝܥܢܝ ܠܐ ܡܨܬ ܓܕܡܬ، إذن ܠܐܙܡ ܚܫܒܬ ܠܗ ܟܠܝܗܝ ܐܝܟ ܕܐܝܐ ܐܘܪܚܐ ܕܩܕܡܝܬܐ ܚܫܒܚ ܠܗ ܕܝܠܗ ܐܝܟ ܝܥܢܝ ܙܘܘܓܐ ܗܓܝܢܐ ܥܡ ܗܓܝܢܐ، ܣܒܒ ܚܙܝܐ ܝܘܬ ܣܪܢܝܐ ܘܥܘܒܝܐ ܝܠܗܝ ܬܪܬܢܝ، ܘܠܐ ܒܪܝܐ ܓܕܡܬܐ ܓܘܝܗܝ، ܗܪ ܐܝܟ ܕܥܒܕ ܠܢ ܓܘ ܛܘܦܣܐ ܕܥܒܪ ܕܗܓܝܢܐ ܒܗܓܝܢܐ، ܗܕܟ ܡܨܚ ܚܫܒܚ ܠܗ ܚܕܐ ܓܗܐ ܐܚܪܬܐ. ܐܝܟ ܩܢܘܢ ܕܝܢ ܐܡܝܪܢ ܠܐܙܡ ܩܕܡܝܐ ܫܩܠܚ ܙܢܐ ܚܙܘܝܐ، ܚܪܬܐ ܙܢܐ ܓܝܢܝܐ، ܘܙܢܐ ܚܙܘܝܐ ܐܝܬܠܘܟ ܐܪܒܥܐ احتمالات ܕܝܗ، ܗܘܝ ܬܪܬܢܝ ܩܕܡܝܐ ܫܠܝܛܐ، ܚܪܬܐ ܗܘ ܩܕܡܝܐ ܫܠܝܛܐ ܘܐܚܪܢܐ ܙܘܝܐ، ܚܪܬܐ ܗܘ ܩܕܡܝܐ ܙܘܝܐ ܘܐܚܪܢܐ ܫܠܝܛܐ، ܚܪܬܐ ܙܘܝܐ ܡܙܘܝܐ. ܘܚܫܒܬ ܙܢܐ ܓܝܢܝܐ ܕܟܠ ܚܕ ܡܢܝܗܝ، ܘܦܠܛ ܠܘܟ ܐܗܐ مجموع ܕܝܘܚ ܗܘܐ ܩܕܡܝܐ ܐܡܝܪܐ ܠܗ ܕܝܠܗ ܕܡܝܐ ܐܠܗ. ܐܗܐ ܒܚܡܘܬܐ ܕܐܗܐ ܫܘܐܠܐ ܕܝܠܗ ܗܪ ܐܝܟ ܗܓܝܢܐ ܒܗܓܝܢܐ. ܐܝܬܠܢ ܚܕ ܛܘܦܣܐ ܦܪܝܫܐ ܐܚܪܢܐ، ܡܨܢ ܐܢܐ ܡܦܠܛܢ ܠܘܟ، ܘܕܐܗܐ ܛܘܦܣܐ ܦܪܝܫܐ ܐܡܪܐ، ܛܥܡ ܠܢ ܛܥܡܐ ܒܝܢ ܝܥܝܬ̈ܐ ܕܒܙܠܝܐ ܝܪ̈ܝܟܐ ܘܗܒܒ̈ܐ ܣܪ̈ܢܝܐ، ܥܡ ܝܥܝܬ̈ܐ ܟܪ̈ܝܐ ܘܗܒܒ̈ܐ ܓܒܢܝ̈ܐ. ܝܪ̈ܝܟܐ ܣܪ̈ܢܝܐ ܘܟܪ̈ܝܐ ܓܒܢܝ̈ܐ. ܝܪ̈ܝܟܐ ܣܪ̈ܢܝܐ ܐܢܝ ܬܪܬܢܝ ܝܠܗܝ ܫܠܝܛܐ، ܘܟܪ̈ܝܐ ܓܒܢܝ̈ܐ ܐܢܝ ܝܠܗܝ ܙܘܝ̈ܐ. ܟܕ ܐܡܪܐ ܝܠܗ ܦܠܓܐ ܕܒܢܘܢ̈ܐ ܦܠܝܛ ܠܗܝ ܓܒܢܝ̈ܐ. ܐܪܐ ܕܐܟܝ ܡܨܢ ܡܫܪܪܢ ܠܗ ܐܗܐ ܫܘܐܠܐ؟ طبعا ܗܘ ܠܐ ܝܠܗ ܡܟܡܠܐ ܠܗ. ܒܣ ܫܘܐܠܐ ܝܠܗ ܒܠܚܘܕ ܗܠ ܐܟܐ، ܐܡܪܐ ܛܥܡ ܠܗ ܒܝܢ ܬܪܝ ܝܥܝܬ̈ܐ ܝܪ̈ܝܟܐ ܕܗܒܒ̈ܐ ܣܪ̈ܢܝܐ ܥܡ ܝܥܝܬ̈ܐ ܟܪ̈ܝܐ ܘܗܒܒ̈ܐ ܓܒܢܝ̈ܐ. ܐܡܪܐ ܦܠܓܐ ܕܒܢܘܢ̈ܐ ܕܦܠܝܛ ܠܗܝ ܡܢ ܕܐܘܐ ܙܘܘܓܐ ܝܗܘܐ ܓܒܢܝ̈ܐ. ܘܠܐ ܝܠܗ ܐܡܪܐ ܠܢ ܐܢܝ ܫܠܝܛܐ ܝܠܗܝ ܝܢ ܙܘܝ̈ܐ، ܝܥܢܝ ܩܨܕܢ ܐܟܐ ܐܝܬ اختلاف، ܒܣ ܐܢ ܗܘܝ ܫܠܝܛܐ ܝܢ ܨܦܝܐ ܩܨܕܝ ܝܢ ܗܓܝܢܐ. فإذا ܡܕܡ ܕܝܠܗ ܦܠܛܐ ܠܢ ܦܠܓܐ ܕܒܢܘܢ̈ܐ ܝܠܗ ܓܒܢܝ̈ܐ، ܕܐܟܝ ܡܨܢ ܚܫܒܢ ܠܗ؟ لازم ܝܕܥܢ إنه ܐܢܝ ܣܪ̈ܢܝܐ ܝܪ̈ܝܟܐ، ܣܪ̈ܢܝܐ ܝܪ̈ܝܟܐ ܝܠܗ ܗܓܝܢܐ، ܘܓܒܢܝ̈ܐ ܟܪ̈ܝܐ ܐܢܝ ܗܪ دائما ܝܠܗܝ ܙܘܝ̈ܐ ܝܠܗܝ، إذن ܝܠܗܝ ܨܦܝܐ. ܣܪ̈ܢܝܐ ܝܪ̈ܝܟܐ ܐܢ ܗܘܝ ܗܘܐ ܫܠܝܛܐ ܠܐ ܦܠܛܝ ܗܘܐ ܦܠܓܐ ܕܒܢܘܢ̈ܐ ܓܒܢܝ̈ܐ ܐܘܐ ܪܘܫܡܐ ܙܘܝܐ. ܐܝܟ ܛܥܡܐ ܒܘܟܪܢܝܐ ܕܥܒܕ ܠܢ، ܠܐ ܦܠܛܝ ܗܘܐ ܦܠܓܐ ܕܒܢܘܢ̈ܐ. ܟܕ ܝܠܗܝ ܫܠܝܛܐ ܟܠܝܗܝ ܦܠܛܝ ܗܘܐ ܣܪ̈ܢܝܐ ܘܝܪ̈ܝܟܐ. ܐܝܟ ܛܘܦܣܐ ܕܨܦܝܐ ܒܨܦܝܐ ܓܘ ܙܘܘܓܐ ܬܪܝܢܐ ܗܓܝܢܐ. ܐܝܢܐ ܐܟܐ ܦܠܛ ܠܗܝ ܦܠܓܐ ܕܒܢܘܢ̈ܐ، إذن لازم ܗܘܝ ܣܪ̈ܢܝܐ ܘܝܪ̈ܝܟܐ ܬܪܬܢܝ ܗܓܝܢܐ. ܐܝܟ ܕܝܠܗ ܡܚܙܘܝܐ ܠܘܟ ܐܟܐ، ܣܪܢܝܐ a، small a، ܘ capital T، small t، ܩܐ ܕܐܢܝ ܝܪ̈ܝܟܐ، إذن ܗܓܝܢܐ ܝܠܗܝ، ܘܓܒܢܝ̈ܐ ܘܟܪ̈ܝܐ ܐܢܝ دائما ܝܠܗܝ ܙܘܝ̈ܐ ܘܨܦܝܐ ܝܠܗܝ، ܘܐܟܐ ܚܒܠܐ ܝܠܗܝ ܬܢܝܐ، إذن ܝܡܨܢ ܓܕܡܢ ܡܐ ܒܝܢܝܗܝ، ܘܦܠܛܝ ܠܝ ܒܣ ܐܢܝ ܐܪܒܥܐ ܦܪ̈ܕܐ، ܓܘܝܗܝ ܒܚܙܢ ܐܢܝ ܬܪܝ ܝܠܗܝ ܝܪ̈ܝܟܐ، ܘمهم ܝܪ̈ܝܟܐ ܐܝܬ ܓܘܝܗܝ، ܘܣܪܢܝܐ ܐܝܬܠܘܟ capital T، ܝܢ ܐܝܬܠܘܟ capital A، capital A، ܐܢܝ ܝܠܗܝ ܣܪܢܝܐ، ܐܝܢܐ ܐܟܐ ܐܝܬܠܘܟ small a، small a، ܐܢܝ ܝܠܗܝ ܓܒܢܝ̈ܐ، إذن ܗܕܐ ܡܫܪܪܐ ܠܫܘܐܠܢ، ܠܝܬ ܕܥܝ ܬܢܢ ܐܢܝ نفس الحالة ܦܠܛܝ ܠܢ، ܦܠܓܐ ܕܒܢܘܢ̈ܐ ܝܠܗ ܦܠܝܛܐ ܝܠܗܝ ܣܪܢܝܐ، ܘܐܗܐ ܡܫܪܘܪܐ ܝܠܗ ܠܫܘܐܠܢ. ܐܝܟ ܕܝܘܚ ܒܐܡܪܐ، ܐܟܐ ܬܪܝ 25 ܗܘܠܗ ܦܠܛܐ ܠܢ ܓܒܢܝ̈ܐ، إذن ܐܢܝ ܬܪܝ 25 ܝܥܢܝ مجموع ܕܝܗ ܦܝܫܝ 50%، ܘܗܕܟܐ ܡܫܪܪܢ ܠܐܗܐ ܫܘܐܠܐ. ܗܠ ܐܟܐ ܦܪܩܐ ܝܘܚ ܡܢ ܕܐܗܐ ܦܣܘܩܐ ܕܫܒܥܐ، ܒܗܝܒܝ ܬܦܩܚ ܒܝܘܟܘܢ ܓܘ ܦܣܘܩܐ ܕܐܬܝ ܒܚܝܠܐ ܕܡܪܝܐ، ܘܦܘܫܘܢ ܒܫܝܢܐ.